ሰነ ባላም ወሰነ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ ምን እሊ እንዳትሌኮ እግል እላ ሰዓት ዱሉይ ለሀላ አኽባር ለቀርግልኩም አድም አብ ሐሪሻና። ከሰልፍ ዐበይ ርእስ አኽባር። ልእኮታት አሰናይ ዒድ እስትቅላል ተንክር ሀላ። በራምጅ እሕትፋል ዒድ ሕርየት ክምሰል ታመማ መፈወድ ዓዳት ወርያደት ሸርሐ። ሕኩመት ኤረትርያ 5 ቢልዮን ናቅፋ ሰዳይት እግል ዓኢላት ሹሀዳ ሀበት። ምን አኽባር ካርጅ፣ ቻይና ወሩስያ ብናእ መአሰሳት ጣቀት ነወውየት ዲቡ አተፈቃ። አሜሪካ ወሩስያ እት አደቀቦት ዕላቃተን ለሀድጋ። ጃፓን ዲብ አደቀቦት ወራታት ዐስከርያታ ትትጸመድ። ምን አርእስ አኽባር ዲብ ተፋሲሉ። ርኢስ ቡርኪና ፋሶ ሮሽ ማርክ ካቦሬ፣ ርኢስ ሃንጋሪ ጃኖስ አዴር፣ ክምሰልሁመ ርኢስ ሞንጎልያ ካልቲማጊን ባቱልጋ እብ መናሰበት 30 ሰነት ዒድ እስትቅላል እት ሕኩመት ወሸዕብ ኤረትርያ ልእኮታት አሰናይ ነድአው። እብ ስሜት ሸዕቦም፣ ሕኩማቶም ወስሜቶም እተ ነድአው ልእኮታት ለአሜርሐት እትለ ዕለት ካብረት እግል ሑ ሸዕብ ኤረትርያ ወሕኩመቱ አሰናይኩም እት እምብል ሕሽመት ትትሰመዐና እንዴ ቤለው፣ እግል ርኢስ እስያስ አፈወርቂ ዓፍየት ታመት ወእግል ሸዕብ ኤረትርያ ህዬ ሰላም ወመትቀዳም ተምነው። ርኢስ ሃንጋሪ ጃኖስ አዴር እብ ተውሳክ፣ ዐዱ ምስል ኤረትርያ ለባተ ዕላቀት ሕውትነት ወመሳልሕ ሕበር ለከድም ተዓውን እግል ትወቅል ለባተ ንየት ሸርሐ። በራምጅ እሕትፋል ዝክረት 30 ሰነት ዒድ ሕርየት ኤረትርያ ዲማ እግል ኩሉ ዱልያም ሐንቴ ለትብል ስቅራት እብ ነያረት እግል ዐየዶቱ ገብእ ለጸንሐ መዳሊት ክምሰል ታመማ መፈወድ ዓዳት ወርያደት ሰፊር ዘመደ ተክለ ምስል ኤሪና እተ ለወደያ መቃበለት ሸርሐ። እግል እሊ እሕትፋል ምን ቀደም ሰለስ ወሬሕ እንደ አንበተ መዳሊት ገብእ ክምሰል ጸንሐ ለሐበራ ሰፊር ዘመደ፣ ለመዳሊት ወለ ልትቀደም እቱ ጽበጥ ሽሩጣት ኮቪድ 19 እት ሕሳብ ለአተ ክምሰልቱመ አፍሀመ። ለበርናምጅ ተጀሙዕ ሸዐብ ለአለቡ ምንመ ገብእ፣ እት ዮም 22 ወ23 ማዮ ዲብ ሳዖታት ሐቆ ድህር እግለ እሕትፋል ለነይር ጅግራ፣ ፍረቅ ዓዳት፣ ሙሲቀት፣ ኮንሰርት፣ ድራማታት ወስስዒት ክምሰልሁመ በራምጅ ፈን ወብዕድ ክም ልትቀደም ዲቡ ሰፊር ዘመደ አከደ። ለእሕትፋል 24 ማዮ ዲብ ሳዖታት ሐቆ ድህር ዲብ ስታድዩም አስመረ እብ ሕዱድ ዐደድ ክምሰል ገብእ ዲብ ወዴሕ ህዬ፣ አሴራር ዴሽ እብ ነውዕየቱ ፍንቱይ ወሕምሰ ሙሲቅይን ለሻርኮ ዲቡ፣ እብ ናይ ለመድ ወዘበናይ አላት ሙሲቀት ለተለ በርናምጅ ፈን ዓዳት እግል ልትቀደም እቱ ክምሰልቱመ ተአመረ። ለዲብ ዮም 22፣ 23 ወ24 ማዮ ለልትቀደም በራምጅ ዐየዶት ሕርየት እብ ተለፍዝዮን ኤረትርያ ሙባሽር ወዲብ ወሳኢል እጅትማዒ ህዬ እብ ሸበከት ደንደን ሚድያ እግል ልትጠለቅ ቱ። እብ መናሰበት እሕትፋል 30 ሰነት ዒድ ሕርየት ኤረትርያ ዲብ አቃሊም ገብእ ለጸንሐ መዳሊትመ ክምሰል ተመ ወካይል ኤሪና ምን ኩሉ አቃሊም ሐበረው። ሕኩመት ኤረትርያ እግል ዓኢላት ሹሀዳ ዝያድ 5 ቢልዮን ናቅፋ ሰዳይት ክምሰል ሀበት ዲብ ውዛረት ዐመል ወደማነት እጅትማዕየት ምዲር ፈሬዕ መራዕየት ዓኢላት ሹሀዳ አሰይድ ዘርአይ ተክለአብ እብ መናሰበት 30 ሰነት ዒድ እስትቅላል ምስል ኤሪና እተ ለወደያ መቃበለት ሐበራ። ተፋሲል እሊ ከበር ምን ሙሰ መንደር ልተላሌ እግልኩም። ሕኩመት ኤረትርያ እግል ዓኢላት ሹሀዳ ዝያድ 5 ቢልዮን ናቅፋ ሰዳይት ክምሰል ሀበት ዲብ ውዛረት ዐመል ወደማነት እጅትማዕየት መዲር ፈሬዕ መራዕየት ዓኢላት ሹሀዳ ሰይድ ዘርአይ ተክለአብ እብ መናሰበት 30 ሰነት ዒድ እስትቅላል ምስል ኤሪና እተ ለወደየ መቃበለት ሐበረ። ዓኢላት ሹሀዳ ዲብ መንበሮሆም እግል ኢልትገድዖ እሊ በርናምጅ ሰዳይት ዲብ ሰነት 1995 ምን ተአነብት ወሐር፣ እተ መደት ለሃ እግል ክል ሽሂድ 10,000 እብ ክምኩም ክምሰል ዳፍዐት ለሐበረ አሰይድ ዘርአይ፣ ምን ወርሕ ጃንዋሪ ሰነት 2004 ህዬ ዲብ ክል ወርሕካ 500 ናቅፋ እብ ገበይ ርትብት ዲብ ዳፌዕ ተአተላልዩ ክምሰል ህሌት ዲብ ሸሬሕ፣ አስክ ወርሕ ዲሰምበር ሰነት 2020 5 ቢልዮን ወ65 ሚልዮን ናቅፋ ክምሰል ዳፍዐት ወድሐ። እተ ለሐልፈ ሰኖታት ዲብ ኩለ ዐድ ለልትረከበ አንስ ሹሀዳእ ወውላድ ሹሀዳእ አርወሐቶም ለቀድሮቡ መጃላት ሕፍዝ እንደ ገብአቱ፣ እብ ኑዕየት በርናምጃት ስርሐ ክምሰል ተአንበተ ለሐበረ አሰይድ ዘርአይ፣ እብሊ በርናምጅ እሊ አስክ እለ 10,677 ዓኢላት እብ 14 ሚልዮን ወ700 አልፍ ናቅፋ እብ ንዋይ፣ ደካኪን ወብዕድ ወራታት ትጃረት ክምሰል ሳርሐየ አፍሀመ። እምበል እሊ፣ ምስል ናይ ሽቅል ሰብ ሽርከት እብ መትዓዋን እብ ለትፈናተ ምህናት በርናምጃት ተእሂል ልትሸቄ እግሉ ክምሰል ሀላ ዲብ ሸሬሕ፣ እብ በርናምጅ ነሲጅ ተእሂል ምነ ለነስአያ 100 አንስ ሹሀዳእ፣ ለ79 ምነን ክምሰል ትሳርሐያ፣ ሐድ 200 አንስ ሹሀዳእ ወውላደን ህዬ፣ እብ አሳናይ ኮምፒተር፣ ወራታት ከላት፣ ክያጣት፣ ጀላል ጭገር፣ ስወር መትሐርክ፣ መካኒክ፣ ስዋገት መኪነት ወብዕድ እቡ ተእሂል ክምሰል ነስአው አትአመረ። እት ውዛረት ዐመል ወደማነት እጅትማዕየት መዲር ፈሬዕ መራዕየት ዓኢላት ሹሀዳእ ሰይድ ዘርአይ ተክለአብ ዲብ ደንጎባ፣ እት ክል ምዴርያት ለሀላ መካትብ ናይለ ውዛረት ሰዳይት እግል ትግበእ እግለን ዓኢላት ዲብ ፈረጎት ለለአደምዕ እቱ መጃላት ሕፍዝ እግል ልግበእ እቱ ክምሰሌሁመ፣ ምህናት ሐቆ ለረክበየ ቴለነን ምን ቅሩብ ዲብ ታብዖ ክምሰል ከድሞ ዲብ ለሐብር፣ እብ አሳሰ ለገብአ ሕፍዝ ሐድ 80 ምን ምእት ምነን ዲብ ሓለት ሰኔት ክምሰል ልትረከበ ወድሐ። ንሐምደካ ሙሰ መሐመድ አድም። ዮም 20 ማዮ ዲብ መራክዝ ክልኩል አቃሊም ጋሽ ባርካ ምግብ ወግብለት እበ ገአ ፍሑስ ላቦራቶሪ 19 መዋጥን ኮሮና ቫይረስ ራክቦም ክምሰል ጸንሐ ተአከደ። ህቶም ህዬ 11 እት አቅሊም ጋሽ ባርካ በህለት ስስ ዲብ ዐሊ ግድር፣ አርበዕ ዲብ አዴበራ፣ ኦሮት ዲብ ባርንቶ፣ ስስ ዲብ አቅሊም ምግብ ክምሰልሁመ ክልኦት ዲብ አቅሊም ግብለት በህለት ኦሮት ዲብ መንደፈራ ወኦሮት ህዬ ዲብ ዐዲ ካላ ክልኩላም ምነ ለጸንሐው ቶም። እብ አሳስ እሊ፣ እብ ዓመት ዐዳድ ለእብ ኮሮና ቫይረስ ለትጸበጠው መዋጥኒን ኤሪትርያ አስክ እለ ዮም 3906 ባጽሕ ሀላ። ለ3700 ምኖም እንደ ሐየው ለትሳርሐው፣ 14 ለሞተው ወ192 ህዬ አስክ እለ ዲብ እስብዳልያት መራዐየት ዓፍየት ገብእ እግሎም ለህሌት ቶም። ውዛረት ዓፍየት 20 ማዮ ሰነት 2021። እት አቅሊም ምግብ መሐገዝ ማይ ሲቶ እግል ልርታዕ እተ ሐልፈ ሰኖታት እስትቅላል እበ ገብአ ጅህድ ትሩድ፣ ከደማት ማይ ሲቶ ዲብ ብሩር 98 ምእታይት ክምሰል በጽሐ መስኡል መታብዐት መሻሬዕ ቅስም ርዝቅ ማይ አሰይድ ግርማይ ተክለአብ ሐበረ። ቀደም ሕርየት ማይ ሲቶ ዲብ ብሩር አቅሊም ምግብ 10 ምእታይት ሌጠ ክምሰል ዐለ ለሸርሐ አሰይድ ግርማይ፣ ዲብ ምዴርያት ጋለ ነፍሒ፣ በሪክ፣ ሰረጀቃ ወእዳረት ደዋይሕ ድርፎ ምነ ሀላ 84 ደገጊት፣ ለ81 ድጌ ስካኖም መትነፍዐት ማይ ሲቶ ነዲፍ ጋብአም ክምሰል ህለው ወደሐ። ምነ ዐዶታት 24 እብ ጣቀት ጸሓይ ለአሰቴ፣ 21 እብ ጀነሬተራት፣ 13 እብ ቦጥ ወአርበዕ እብ መዋሲር ክምሰልሁመ ስስ ምን ከዛን ማይ ነፍሒ፣ ሐምስ ምን ከዛን ቶከር ወአርበዕ ህዬ ምን ባስካት ማይ ክምሰል ሰቱ አፍሀመ። እሊ መሻሬዕ እሊ ምን ሸቀው እንሰር መዋጥኒን ዲብ ማይ ሲቶ ለዐለ እግሎም መሓግዝ ክምሰል ረሀ እግሎም፣ አንሳት ህዬ ዲብ አምጽኦት ማይ በደ ምነ ለዐለ ወቅት ዲብ ጠወሮት አርወሐተን ወዓይላተን እግል ለአውዕላሁ ክምሰል ሰደየን ለፈሬዕ ርዝቅ ማይ አቅሊም ምግብ እብ ተውሳክ ፍሁም ሀላ። አሰይድ ግርማይ ተክለአብ ዲብ ደንጎባ ለከርበ ክጡጥ ማይ እብ ሸፋግ ኢአስነዮት፣ ሕደ ማይ ከርስ ምድር፣ ኢራቴዕ መትነፍዖት መዓጥን ማይ ክምሰልሁመ ለአትበነ መሻሬዕ መታብዐት ሰበት ኢትገብእ እሉ ምነ አግደ መታክል ክምሰልቱ እት ሸሬሕ፣ ብኑይ ለሀለ መሻሬዕ መደት ረያም ክድመት ጀላብ እግል ለሀብ መትነፍዐት ዓቅቢት ሰኔት እግል ሊደው እግሉ ትፋነዮም። ታሪክ ወጠን ዲብ ሸባብ እግል ልትዐዴ ለአመመ እብ ደረጀት ወጠን ለአትነዘመ ጅግረ ቡያ ዲብ ዮም 16 ማዮ ዲብ አቅሊም ዐንሰበ ገብአ። እት መዲነት ከረን ዲበ ለገብአት ዓደት መክሰቲ፣ ሓክም አቅሊም ዐንሰበ ሰፊር ዐብደለ ሙሰ እተ ለአስመዐ ከሊመት፣ አህምየት ናይለ እብ መናሰበት 30 ሰነት ዒድ እስትቅላል ለአትነዘመ ታሪክ ሸዕብ ኤረትርያ ለአታይን ጅግረ ዲብ ሸሬሕ፣ ሸባብ ታሪክ ወጠኖም ወሸዕቦም እብ ዓመት፣ ታሪክ ሰውረት ኤረትርያ ህዬ እብ ፍንቱይ እብ ዋጅብ እግል ለአምሮ፣ ለበርናምጅ ዝያድ እግል ለአተላሌ ክምሰል ወጅቡ አትፋቀደ። ጅግረ ቡያ እግላ አስክ እላ ለኢተሐንፈላ ወለኢትወሰቀ ክምሰልሁመ ለኢተዐደ ታሪክ ኤረትርያ ወመስትንክራት ለሸቀው እቱ አንፋር ዲብ ሸባብ እግል አስበቆት ለሀደፉ ክምሰልቱ መማቅርሐት ናይለ በርናምጅ ሸርሐው። ለጅግረ ዲብ አቅሊም ዐንሰበ ዲብ ስዕ ምዴርየት እብ መሻረከት 296 ሻብ ገብእ ክምሰል አስመነ ለሐበረ መስኡል መሕበር ሸባብ ወደረሰ ፈርዕ አቅሊም ዐንሰበ ሻብ አዛዚ በረከትአብ፣ ምን እሎም አርበዕ አንሳት ለልትረከበቶም 12 ሻብ ጀዋእዝ ክምሰል ነስአው አፍሀመ። ምን ክል አቅሊም አወላይ ወካልኣይ እንደ ፈግረው ለተዐወተው አቃሊሞም እንደ ወከለው እብ ደረጀት ወጠን ዲበ ገብእ ጅግረ አምር ዓም እግል ልሻርኮ ክምሰልቱመ እሙር ህላ። ሐይሳም መተቅብላትና ሐቆለ መትዐደይት እብ አክባር ካርጅ። ቻይና ወሩስያ መአሰሳት ጣቀት ነወዊ እግል ልብነያ ቀደም ሰለስ ሰነት ለፈረመያ እተ እትፋቅየት ዲብ ፍዕል ክምሰል ወዐለት ሐበረያ። በርናምጅ ብናእ ናይላ እብ ቻይና ላልትሸቀያ ክልኤ መአሰሳት ሩአሳ ክልኢተን ለድወል ዲብ ዮም 19 ማዮ እብ ናይ ቃብል ህድግ ረስሚ ክምሰል አንበታ ተአመረ። እሊ መአሰሳት ጣቀት ሐቆመ ተመ ዲብ ሳዐት ዝያድ 37 ቢልዮን ኪሎዋት ቅወት ከህረበት ክምሰል ትትረከብ ምኑ እሙር ህላ። ምን ሐረስ እሊ ህዬ፣ ቅያስ ናይላ ለለአካሴሕ ጋዛት ዲብ ክል ሖል እብ ዝያድ 31 ሚልዮን ኪሎዋት እግል ልንቀስ ለለአተቅድር ቴለል ክሉቅ ክምሰል ህላመ ተአመረ። ለዲብ ሰነት 2018 ለአትበጽሐት እትፋቅየት ዕላቀት ቻይና ወሩስያ ዲብ መጃላት እቅትሳድ ወዲፕሎማስየት ዲብ አደቀቦታ ተረት ዛይደት ክምሰልበ ለሜርሐት እኩዳም ህለው። አሜሪከ ወሩስያ ዲብ ዮም 19 ማዮ ዲብ ደውለት አይስላንድ ናይ ውዘራእ ካርጅየት ህድግ ወደያ። ወዚር ካርጅየት አሜሪካ አንቶኒ ብሊከን ወወዚር ካርጅየት ሩስያ ሰርጌ ላቭሮቭ ድወሎም አሳስያይ ክላፍ ምንመ ዐለ እግለን፣ እት ልትፋሀመ ዲቡ ወለ ከስሰን ጋራት እብ ሕበር እግል ልክደመ እቱ ክምሰል አተፈቀየ ሕቡር ሀላ። ክልኢተን ለድወል ዲብ ጋብሆት ተቅይር ጀው፣ ዳፍዖት ገሽለት ኮቪድ 19 ክምሰልሁመ፣ ቀድየት ኢራን፣ አፍጋኒስታን ወቅብለት ኮርያ እብ ሕበር እግል ልሽቀያ ክምሰል ቀድረያ እተ ህድግ አፍሀመያ። እለ ዲብ ፍንጌ ውቁላም ሰብ መዝ ሩስያ ወእዳረት ጆ ባይደን ለገብአት ሰልፋይት ዱቅሪ ህድግ፣ ሩአሳእ ጆ ባይደን ወቭላድሚር ፑቲን እግል ሊደዋ ሕስብት ለህሌት ህድግ፣ እግላ አርደት ለአተጠፌሕ ክምሰልታመ ወግም ሀላ። ሩአሳእ ፑቲን ወባይደን እት ወቅት ቅሩብ ህድግ ሙባሽር እግል ሊደው ክምሰል ቀድሮ፣ ሕኩመት ሩስያ ማሌ ዮም 19 ማዮ ክምሰል ሐበረት ልትዘከር። ዕላቀት ዲፕሎማስየት አሜሪከ ወሩስያ እብ ሰበብ መሳልሕ ጂኦስያሰት ምን ወክድ እት ወክድ ዲብ ትትሐምረግ ትመጽእ ክምሰል ጸንሐት ተቃሪር ለአፍህም። ናይ ደንጎበ ከበር ጃፓን። ጃፓን መቅደረት ዐስከርያታ እግል አዳቀቦት ወድያ ለጸንሐት ፊራሮ እግል ተእዚዳ ክምሰልቱ ዲብ ዮም 19 ማዮ እብ ድግማን ሐበረት። ሀደፍ ናይለ በርናምጅ አባያማ ለትብለን ድወል እንደ ጋብሀት ስያደታ እግል አድመኖት ክምሰልቱ ወዚር ድፋዕ ጃፓን አትአመረ። ለስታት አግዳ እግል ቻይና ልእከት አተንብሆት ለልሓልፍ እግል ልግበእ ክምሰል ቀድር መሐልሊን ዐስከርየት ተሕሊሎም ለሀይቦ ዲቡ ህለው። ቻይና ወጃፓን እብ ሰበብላ ዲብ ምፍጋር ጸሓይ በሐር ቻይና ለሀለ ጀዛይር ዲብ ፍንጌሀን እት ፍንጌር አትያት ክምሰል ጸንሐያ ልትአመር። ጃፓን መቅደረት ዐስከርየታ እግል ተአደቅብ፣ እት ክል ሖል ሚዛንየት ዐስከርየት ዛይደት ተአፈግር ክምሰል ጸንሐትመ ተቃሪር ለአፍህም። ርኢስ ውዘራእ ዩሺሄዲ ሱጋ ወርኢስ ጆ ባይደን እተ ሐልፈ ወርሕ አብሪል ዲበ ወደው ህድግ፣ መትአታይ ቻይና እግል ልክርዖ መቅደረት ዐስከርየት ጃፓን እግል አደቀቦት ዲብ መፋህመት ክምሰል በጽሐው ልትዘከር። ሓይሳም ወሓይሳት መተቅብለተ አክባር እግል ነአትምም፣ አርእስ አክባር እብ ድግማን። ልእኮታት ዒድ ሕርየት እስትቅላል አስክ ኤሪትርያ ተንክር ሀላ። በራምጅ እሕትፋል ዒድ ሕርየት ክምሰል ታመመ መፈወድ ዓዳት ወርያደት ሸርሐ። ሕኩመት ኤረትርያ 5 ቢልዮን ናቅፋ ሰዳይት እግል ዓይላት ሹሀዳ ሀበት። ቻይና ወሩስያ ብናእ መአሰሳት ጣቀት ዲቡ አተፈቃ። አሜሪካ ወሩስያ እት አደቀቦት ዕላቃተን ለሀድጋ። ጃፓን እት አደቀቦት ወራታት ዐስከርየታ ትትጸመድ።